हेलो फ्रेंड्स आम बर्तमान अच्छा आम परशुराम कुंड जोटा कि महेन्द्रगिरी जी बाटर पड़े आप देखिपे पचर अच्छे ये आर भ्यूटा मुझे देखे मध्य तो देखिए आम बहुत सुंदर जगह ये आप देखिपे बर्तमान कि समय मध्य आम महेन्द्रगिरी पहुँचबू से गले आर आउ टे भ्यू देवी जदि आपण केबे आसंती महेन्द्रगिरी तबे बाटरे निहाती हबे ए पवित्र परशुराम कुंड परशुराम क्षेत्र को आसिक जिबे बर्तमान सकाळ 7टा बाज सच्चे आमे आसिक पहुंचाचु बारिया पथर तो ए जगाटी केमिति रहिछि आमे डिस्कवर करबा तो मो साथे जोडी हेकि रुह आमे देखिबा केमिति कोन रहिछि ए जगाटी व्यू देखि पाउछ जस्ट वाओ वाओ वाला व्यू अच्छी आग को बोधे किसी घर टाइप देखागला पांथशाला टाइप देखा जाओ आग को जाकि देखिया मो पाइम भी नुआ फर्स्ट टाइम पाई आसी तो ये मुझे किसी जानी एठी कौन अच्छी ब्लॉक पात्रपुर आई गाँवर नाँ हूँ अंडा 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 गाँ बारिया पथर आठ जन एक्साइटेड अच्छा भाई मैंने जदि तुमको असली असली मौज नबार अच्छी तो फॉलो मी फॉलो मी फॉलो मी ओके फॉलो करवा देखा जाओ कुआ नौ सी वेरी वेरी एक्साइटेड प्रथम नाटा कहदे नाटा कहदे तोर बलराम बलराम देखिकी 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 वाओ वाओ सुंदर ओडिशा ओडिशा रो वन ऑफ बेस्ट प्लेस मुझे जी भितर बुली बड़े कानुए हाय कर दियो हाँ महेन्द्रगिरी जब तुम मैंने भी जीव ताल रास्त तुमको बारिया पथर देखापी मिल आसिकी गोटे टूर करके बारिया पथर को हाँ तो हाय हाय गाधे पकया मु कहली बैग जात नहीं कि आस आओ केवल गाधे मुझे टे क्लोज नौ तुम मानक वाह वाला व्यू अंत टे डे देखुन से भितर टे डे देख कड़े जाऊ से भितर बहुत सुंदर जगह ये जब भी तुम मैंने महेन्द्रगिरी आस ते निपे ये जगह को आसिक बुलिक जाओ बहुत शांति लगे बहुत आनंद लगे कहीं जगह टी से तो ये जगह विषय बेस किसी कही पारे तुम निजे देखी नहीं चौंकि लगुच आधापाई बेस्ट प्लेस हूँ यहाँ तुम जब आस भोर रु बाहरी आस नि तुम्हें जगह टाइम मिल ठीक है
ଯାଇଛୁ ଆଉ ତାର ଭିୟୁ ବହୁତ ହି ଅସମ ରହିଛି। ବର୍ତ୍ତମାନ ସୁଦ୍ଧା ଏଠି ଜିଓ ନେଟୱାର୍କର ଦେଖା ହେଇନଥିଲା, କିନ୍ତୁ ଏବେ ଏବେ ଜିଓ ନେଟୱାର୍କ ଆସିଛି, ଯେତେବେଳେ କି ଆମେ ମହେନ୍ଦ୍ରଗିରିରେ ପହଞ୍ଚିବା ପାଇଁ ମାତ୍ର 1.5 କିଲୋମିଟର ଦୂରରେ ରହିଛୁ। ଯଦି କେହି ମହେନ୍ଦ୍ରଗିରି ଆସ ତାହେଲେ BSNL ସିମ୍ ଜରୁର ପକେଇକି ଆଣିଥିବେ, ତାହେଲେ ତୁମେ କଣ୍ଟ୍ରାକ୍ଟରେ ରହିବ, ଠିକ୍ ଅଛି। ହାଇ ହାଇ ସମସ୍ତେ, ଭୋଲେନାଥ ସବକେ ସାଥ, ଜୟ ଭୋଲେନାଥ। ବର୍ତ୍ତମାନ ଆମେ ଆସିକି ପହଞ୍ଚି ସାରିଛନ୍ତି ମହେନ୍ଦ୍ରଗିରିରେ, ଆଉ ଭିୟୁ ଗୁଡ଼ାକ ଦେଖିପାରୁଥିବ ତମେମାନେ କେମିତିକା ରହିଛି ମହେନ୍ଦ୍ରଗିରିର। ଏପଟେ ଦିସ୍ ଇଜ୍ ମହେନ୍ଦ୍ରଗିରି, ଯେଉଁଟାକି ଆମର 4900 ଫୁଟରୁ ଅଧିକ ଯେଉଁଟା ଉଚ୍ଚରେ ଆମେ ବର୍ତ୍ତମାନ ଅଛୁ, 1501 ମିଟର ଉଚ୍ଚତା ବିଶିଷ୍ଟ ଇଷ୍ଟର୍ନ ଘାଟର। ସୋ ଫ୍ରେଣ୍ଡସ୍, ଏଇଟା ହେଉଛି ସେଇ ଜାଗା ଯେଉଁଟାକି ଲୋକମାନଙ୍କ କହିବା ମତ ଅନୁସାରେ ଯେ ରାମ ଯେତେବେଳେ ଶିବଧନୁ ଭାଙ୍ଗିଥିଲେ ସୀତା ସ୍ୱୟମ୍ବରରେ, ସେହି ସମୟରେ ଏଠି ପରଶୁରାମ ଦେବତା, ଯିଏକି କୃଷ୍ଣଙ୍କର ଗୋଟେ ଅବତାର ଆମେ କହିପାରିବା, ବିଷ୍ଣୁଙ୍କର ଅବତାର, ସେ ଆସିକି ଏଠି ତପସ୍ୟା କରିଥିଲେ। ଏଇଟାକୁ ଦେଖିପାରୁଥିବ ତୁମେମାନେ, ଆଉ ବାକି ତାର ଯେଉଁ ପଛର ଭିୟୁ ବି ବହୁତ ବଢ଼ିଆ ରହିଛି। ବର୍ତ୍ତମାନ ଆମେ 5900 ଫୁଟ ଉପରେ ଅଛନ୍ତି, ଆଉ ଯେଉଁଟାକି ମିଟରରେ କହିଲେ 1500 ମିଟର ହେବ। ଆଉ ମହେନ୍ଦ୍ରଗିରିର ସବୁଠୁ ଟପ୍ ଜାଗାରେ ବର୍ତ୍ତମାନ ଏଠି ଆମେ ଠିଆ ହେଇଛୁ। ହାଇ କରିଦେ ଭାଇ, ହାଇ କରିଦେ। ସୁଇଜରଲ୍ୟାଣ୍ଡ ଇନ୍ ଓଡ଼ିଶା, ଓଡ଼ିଶାର ସୁଇଜରଲ୍ୟାଣ୍ଡ, ଏଇଟା ଦ୍ୱିତୀୟ ବୋଧେ। ହଁ ଓଡ଼ିଶାର ଦ୍ୱିତୀୟ ସର୍ବୋଚ୍ଚ ପର୍ବତମାଳା ଇଏ ମହେନ୍ଦ୍ରଗିରି, ଦେଓମାଳି ପରେ ଦ୍ୱିତୀୟ ନମ୍ବରରେ ଆସେ ମହେନ୍ଦ୍ରଗିରି। ତ ତାର ସବୁଠୁ ଉଚ୍ଚା ଜାଗାରେ ଆମେ ଏଇଠି ଆସିକି ଠିଆ ହେଇଛୁ। କଳା
ଇଏ ହେଉଛି ମହେନ୍ଦ୍ରଗିରି ହିଲ୍ ଟପ୍। କିଛି ଆଗା ଦେଖା ହେଉନିରେ ହେଲା ପରଶୁରାମଙ୍କ ଟାଙ୍ଗିଆରେ ସେଇଟା। ଆରେ କ'ଣ ଶୀତ ହେଉଛି ରେ, ବର୍ତ୍ତମାନ ଆମେ ଯିବା ଭୀମ ମନ୍ଦିର ଦେଖିବା ପାଇଁ ଯେଉଁଟାକି ମହେନ୍ଦ୍ରଗିରି ପର୍ବତର ଅପରପାର୍ଶ୍ୱରେ ରହିଛି। ସେଠିକି ବର୍ତ୍ତମାନ ଦେଖନ୍ତୁ ତା'ର ରାସ୍ତା ପଡ଼ିଛି, ଆମେ ସେଇ ରାସ୍ତାରେ ହିଁ ଯିବା। ଭୀମ ମନ୍ଦିର ଅଭିମୁଖେ ଯାତ୍ରା, ଏଠି ଏଟା ତିଆରି କରାହେଇଛି ନା କି? ଚପଲ ଦିନ ରଖା ଯିଏ ଆଉ କେତେ ଉପରକୁ ହେଡି ଏପଟେ କୁଆଡ଼େ ଅଛି ଭୋକ ଲାଗିଲାଣି। ଠିକ ରାସ୍ତାରେ ଯାଉଛନ୍ତି ତ? ହଁ ରାସ୍ତା ତ ଅଛି ଆଉ ଚାଲ। ଓକେ ପୁଣି ମୁଁ ଯେତେବେଳେ ଭୀମ ମନ୍ଦିରରେ ପହଞ୍ଚିବି ସେତେବେଳେ ଆମେ ଦେଖିବା। ବର୍ତ୍ତମାନ ଆମେ ଆସିକି ପହଞ୍ଚି ସାରିଛୁ ଭୀମ ମନ୍ଦିରରେ, ଦେଖିପାରୁଛ ତୁମେମାନେ ଏଠି ଦେଖିବା କ'ଣ ରହିଛି ଭିତରେ। କାରଣ ଟିକେ ଛାଡ଼ିଦେବ ଭିତରର ଦୃଶ୍ୟ। ମହେନ୍ଦ୍ରଗିରି ଭୀମ ମନ୍ଦିର ଇଏ କିଛି ଏଭଳିଆ ଦୃଶ୍ୟ ଦେଖିବ ତୁମେମାନେ। ଯିବା ଇଚ୍ଛା ହେଉନି ନା ଏଇଠୁ କ୍ୟାମେରାରେ କ'ଣ ଆଉଛୁ ମୁଁ ହେଲେ ସେଥିରେ ଉଠଉଛି। ୱାଓ ଭିୟୁ, ୱାଓ କୁହୁଡ଼ି, ଆରେ ବାବା।